ແຄງພີ່ນ້ອງເອີຍ ແຄງ. ສະຫວັດດີຄັບພີ່ ທຸລຽນ. ມີໄດ້ເລີຍພີ່ນ້ອງເອີຍ ກັບເຂົ້າກັບນ້ຳ. ບໍ່ ບໍ່ ໄມ່ເອົາແລ້ວຕົວນັ້ນ. ເຄີຍກິນແຕ່ທ້ອງເສຍພີ່ນ້ອງເອີຍເນາະ ຍຳ ຕົ້ມຍຳ. ຕູ້ຄຳປັນສຸກ ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ຖ້າໄມ່ເຫຼືອຮ່ຽວແຮງ ແຕ່ຫົວໃຈຍັງໄມ່ແພ້. ທັກທາຍສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼືຕ່າງປະເທດ ກໍຍິນດີຕ້ອນຮັບເດີເນາະ ເຂົ້າສູ່ຊ່ອງຢູທູບຕູ້ຄຳປັນສຸກ ພີ່ນ້ອງເອີຍ. ມາເຈີມາພໍ້ຕູ້ຄຳມື້ນີ້ນະຄັບນະ ກະເປັນຕອນແລງເນາະ ຕອນແລງເຊົ້າ ຕອນແລງວັນພະຫັດ ພີ່ນ້ອງເອີຍ. ກະຝົນຕົກເນາະ ບັນຍາກາດດີ ອາກາດເຢັນແດ່ ເພາະວ່າຝົນຕົກ. ມື້ນີ້ກໍຈະພາໄປເລາະຕະຫຼາດ ຄືເກົ່າຕາມເຄີຍເດີຄັບເດີ ພີ່ນ້ອງເອີຍເນາະ. ກໍຝາກກົດໄລກົດແຊ ຝາກກົດຕິດຕາມ ກົດຊັບສະໄຄຣບ໌ໃຫ້ຕູ້ຄຳແດ່ ພີ່ນ້ອງເອີຍເນາະ. ສະຫວັດດີຄັບ ຄັບ ພີ່ນ້ອງເອີຍເນາະ. ເອົາ ອ້າຍໃບ້ ພີ່ນ້ອງເອີຍເນາະ ພີ່ໃບ້ ຝົນຕົກ ໂອ້ ພີ່ນ້ອງເອີຍເນາະ. ມື້ນີ້ກໍຊິອອກຄ່ຳແດ່ ພາ FC ອອກມາເລາະຄ່ຳແດ່ມື້ນີ້ ພີ່ນ້ອງ. ບັນຍາກາດແລງໆ ຄ່ຳໆເນາະ ເປັນຈັ່ງໃດ ຄົນຫຼາຍບໍ່ມື້ນີ້ ເພາະວ່າຝົນຕົກແຮງນະພີ່ນ້ອງ ພາຍຸລົມແຮງ. ເອົາ ພາບບໍ່ນິ້ມ ສຽງບໍ່ຊັດເຈນແດ່ ກາບຂໍໂທດຂໍອະໄພຫຼາຍໆເດີພີ່ນ້ອງເດີ ເນື່ອງຈາກວ່າຕູ້ຄຳບໍ່ມີໄມກັນສັ່ນ ແລະ ບໍ່ມີໄມເນາະ ບໍ່ໄດ້ຖືໄມອອກມານຳ ພີ່ນ້ອງເອີຍ. ກາບຂໍໂທດຂໍອະໄພນຳຫຼາຍເນາະ. ມື້ນີ້ຄົນມາເດີນຕະຫຼາດກໍຄືຊິບໍ່ຫຼາຍ ພີ່ນ້ອງເອີຍເນາະ ເພາະວ່າຝົນຕົກເດ້ ເພາະຝົນຕົກແຮງໆ ພີ່ນ້ອງເອີຍເນາະ. ກະເຊົ້ານີ້ຝົນຕົກ ກະທຳມະດາແຫຼະພີ່ນ້ອງເນາະ ໜ້າຝົນ ໜ້າຝົນກໍຕ້ອງຕົກເປັນທຳມະດາ. ແຕ່ວ່າພໍ່ຄ້າແມ່ຄ້າຊາວຂາຍກະບໍ່ຄັກປານໃດແຫຼະເນາະ ບໍ່ຢາກໃຫ້ມັນຕົກແຫຼະເນາະພີ່ນ້ອງ. ໄປພີ່ນ້ອງເອີຍ ໄປເບິ່ງໄປຊົມກັນຢູ່ຕະຫຼາດພຸ້ນແຫຼະ. ໂອ້ ພີ່ນ້ອງເອີຍ ຝົນຕົກຄົນບໍ່ຄ່ອຍເດີນ ປົກກະຕິນີ້ ໂອ້ຍ ພີ່ນ້ອງ. ພາບບໍ່ນິ້ມ ສຽງບໍ່ຊັດເຈນ ກາບຂໍໂທດຂໍອະໄພນຳນະພີ່ນ້ອງເອີຍ ເນື່ອງຈາກວ່າມີສຽງລົບກວນແດ່ກະບໍ່ວ່າກັນເນາະ. ໂອ້ ພີ່ນ້ອງເອີຍ ຝົນຕົກ ການທຳມາຫາກິນກະລຳບາກ. ໄປເບິ່ງໄປຊົມນຳກັນພີ່ນ້ອງເອີຍເນາະ ເປັນຈັ່ງໃດມື້ນີ້ ຕະຫຼາດນັດໂລ່ງໆເນາະພີ່ນ້ອງເນາະ. ເພາະວ່າຄົນບໍ່ຄ່ອຍມາເດ້ ຝົນຕົກ. ໂອ້ ຫຼາຍຢູ່ ຫຼາຍຢູ່ພີ່ນ້ອງ ເພາະວ່າຕອນຝົນຕົກນະ ລູກຄ້າ ຫຼືວ່າຄົນກຳລັງຍັງບໍ່ອອກມາ ແຕ່ພໍຝົນຢຸດແລ້ວກະອອກມາກັນເນາະ. ຂົ້າເບິ່ງຂ້າງໃນພີ່ນ້ອງ ມີຫຍັງແດ່ມື້ນີ້ ຈັກຊິກິນຫຍັງເນາະມື້ນີ້ກໍໄດ້ພີ່ນ້ອງເອີຍ. ກາງຄືນກະຈະສວຍງາມອີກແບບໜຶ່ງເນາະ ເພາະວ່າມັນມີໄຟພີ່ນ້ອງເອີຍ ກະຈະສວຍງາມອີກແບບໜຶ່ງເນາະ ແຕ່ຈະມືດແດ່ ກະຂໍໂທດຂໍອະໄພຫຼາຍໆເນາະ ຊິມືດແດ່ຈັກໜ້ອຍໜຶ່ງ ເພາະວ່າເຮົາມາມືດມື້ນີ້. ຊື້ຫຍັງດີເດ້ພີ່ນ້ອງ ຊື້ຫຍັງດີເນາະ. ໂອ້ ໃບຍານາງບໍ່ນີ້ ໃບໃຫຍ່ອີ່ຫຼີພີ່ນ້ອງເອີຍ. ອໍ ທຸລຽນພີ່ນ້ອງ ທຸລຽນ. ທຸກຄຳຢຸດກ້ອງໄວ້ເນາະ ມີສຽງເພງພີ່ນ້ອງ ເພາະວ່າຢ້ານຕິດລິຂະສິດ. ໂອ້ ພີ່ນ້ອງ ໂລ່ງ ໂລ່ງໂຈ້ງຄັກປານຫຍັງພີ່ນ້ອງເອີຍເນາະ. ຍັງແຕ່ມຸມນັ້ນ ມຸມນັ້ນຍັງ ມຸມນີ້ປົກກະຕິຊິເຕັມໝົດເລີຍນີ້ພີ່ນ້ອງເອີຍເນາະ ແຕ່ວ່າຝົນຕົກ ພີ່ນ້ອງເອີຍເນາະ. ຊາວຄ້າຊາວຂາຍຕອນເຊົ້າ ຄົນຂາຍຂອງຕອນເຊົ້າກໍບໍ່ຢາກໃຫ້ຕົກຕອນເຊົ້າພີ່ນ້ອງເອີຍເນາະ. ຄົນຂາຍຂອງຕອນແລງກໍບໍ່ຢາກໃຫ້ຕົກຕອນແລງ. ເພິ່ນກໍຈັກຊິເອົາທາງໃດເນາະ ແຕ່ມັນກໍຕ້ອງຈຳເປັນ ເພາະວ່າທຳມະຊາດພີ່ນ້ອງເອີຍເນາະ. ໄຟທຳມະຊາດມັນຈະຕົກຕອນໃດກໍແລ້ວແຕ່. ຫວານລ່ອນແຫ້ງ ຫວານລ່ອນແຫ້ງ ຫວານລ່ອນແຫ້ງ. ທຸລຽນຈ້າ ທຸລຽນ. 50 ບາດ. ໄມ່ຕ້ອງລວມ ເອົາລວມ ເອີຍ ແຍກກໍໄດ້. 10 ບາດ ເລືອກໄດ້ຄັບພີ່ ອຸ່ນໄດ້ເລີຍຈ້າ. ພີ່ກໍມາ ໄມ່ຮູ້ຫລອກ ເບຍກິນນິດດຽວເອງ. ແລ້ວຕົງນັ້ນ ຕົງໄຫນໄມ່ມີແລ້ວ ລ້າງໄປໝົດແລ້ວ. ນີ້ຄັບພີ່ 10 ບາດ ເລືອກກັນໄດ້ເລີຍ ໃສ່ລວມໄປເລີຍ 10 ບາດ ເອົາເລີຍຈ້າ. ທຸລຽນ ທຸລຽນ. ເອົ້າ ເປັນແພັກກໍມີ ໄມ່ຊື້ຫລອກ ເຫັນກໍມັນໄມ່ກ້າມາເຍີະ ຕ້ອງແກະໃຫ້ເງິນໄປນ້ອຍ ໃຫ້ເງິນໄປຊື້ນ້ອຍ. 10 ບາດ ນີ້ຫຍິບໄດ້ ເລືອກໄດ້ເລີຍຈ້າ. ແຕ່ມັນກໍໃຫ້ຕັງໄປ ຊື້ໄປກໍໄດ້ ນັ້ນແຫຼະ ມີໃຫ້ກູ້ ໃຫ້ໄປກູ້ ມີໃຫ້ກູ້ບໍ່? ຍັງໄມ່ມີ ມີໃຫ້ກູ້ບໍ່? ເອະ ມັນ ໃຫ້ໄປເຍີະໄມ່ໄດ້ພີ່ ໜູຍັງໄມ່ ກູ້ກໍບໍ່ໃຫ້ກູ້ ເຮັດຈັ່ງໃດ? ເດີນໜີເລີຍທີນີ້ ເດີນໜີເລີຍ ມາກູ້ຊະໜ້ອຍກໍບໍ່ໃຫ້ກູ້ 50 ບາດ ອັນນີ້ພີ່ ຄັບຜົມ 40 ຂອ 50 ບາດ ຂອ 50 ບາດ ເອີ ລູກชิ้ນກໍໝົດແລ້ວເນີ້ຍ ທຳໄປເລື້ອຍ ລ່າງອະໄລຈ້າ ນີ້ ລາ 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 ໄດ້ທຸລຽນພີ່ນ້ອງເອີຍເນາະ ກັບລູກຊີ້ນ ກັບເຂົ້າຍັງບໍ່ໄດ້ເລີຍ. ໄປເບິ່ງຕໍ່. ດຽວຕໍ່ໄໝຄັບ? ນັ້ນຫຼືເປົ່າວະ? ເລະຫຼືເປົ່າ ຫຼືກອບ? ຄືຊື່ໆ ແຕ່ບໍ່ແມ່ນ. ແຖມເລືອກສົດໆເລີຍຈ້າ ຊອບສຸກໄມ່ສຸກສັ່ງໄດ້ເລີຍ ແມ່ຄ້າລວກໃຫ້ໃໝ່ທຸກກ່ອງເລີຍຄ່ະ. ຫອຍແຄງພີ່ນ້ອງ ຫອຍແຄງ. ສະຫວັດດີຄັບພີ່. ທຸລຽນ. ບໍ່ມີໄດ້ເລີຍພີ່ນ້ອງເອີຍ ກັບເຂົ້າກັບນ້ຳ. ບໍ່ ບໍ່ ໄມ່ເອົາໄດ້ຕົວນັ້ນ. ເຄີຍກິນແຕ່ທ້ອງເສຍພີ່ນ້ອງເອີຍເນາະ. ຍຳ ຕົ້ມຍຳ. ໄປພີ່ນ້ອງເອີຍເນາະ ກໍປະມານນີ້ແຫຼະ ຕູ້ຄຳວ່າກໍປະມານນີ້ແຫຼະເນາະ. ຈັກຊິຊື້ອີ່ຫຍັງ ຈັກຊິຊື້ອີ່ຫຍັງພີ່ນ້ອງເອີຍ. ຂອງຂາຍກໍບໍ່ຄ່ອຍຫຼາຍ ເພາະວ່າຝົນຕົກ ຝົນຕົກແຮງ. ໄດ້ທຸລຽນຄູ່ໜຶ່ງພີ່ນ້ອງເອີຍເນາະ ແລ້ວກໍກັບລູກຊີ້ນ 90 ບາດໄດ້ນີ້ ອອກມາໃຫ້ເພິ່ນ 90 ບາດໄດ້ພີ່ນ້ອງເອີຍ. ເພາະວ່າຂອງກໍແພງເນາະ. ຄິດຢາກທຸລຽນມື້ນີ້ພີ່ນ້ອງ ກໍໄດ້ຊື້ທຸລຽນນະຄັບ. ໂອ້ ຢາກມືດເລີຍເນາະ. ທຸລຽນພີ່ນ້ອງ ຫອມກຸ້ມ. ໄດ້ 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 ໄດ້. ໂອເຄພີ່ນ້ອງເອີຍເນາະ ກະປະມານນີ້. ຕູ້ຄຳຄືຊິໄດ້ຂໍຕົວຈົບຄລິບອຳລາພາຈາກພໍ່ແມ່ພີ່ນ້ອງໄປເລີຍກໍໄດ້ເນາະ. ຈັ່ງໃດກໍຂໍຂອບຄຸນຂອບຄຸນຫຼາຍໆ ພີ່ນ້ອງທີ່ເຂົ້າມາເບິ່ງມາຊົມເນາະ. ຄລິບຂອງຕູ້ຄຳກໍມີສາລະແດ່ ບໍ່ມີສາລະແດ່ເນາະ ກະຂໍໂທດຂໍອະໄພນຳຫຼາຍໆ ພີ່ນ້ອງເອີຍເນາະ. ແຕ່ວ່າອີກບໍ່ດົນ ອີກບໍ່ດົນ ຈະຖ່າຍບັນຍາກາດໃຫ້ເບິ່ງແນ່ນອນເນາະ. ທີມງານພີ່ຄຳກ້ອຍໄດ້ເຈີແນ່ນອນພີ່ນ້ອງເອີຍເນາະ. ຈັ່ງໃດກໍເອົາ ຢູ່ດີມີແຮງ ເປັນກຳລັງໃຈໃຫ້ເບິດທຸກຄົນທຸກທ່ານເນາະ ທີ່ກຳລັງເຈີບັນຫາຫຼາຍຢ່າງຫຼາຍແນວຢູ່ ກະຈົ່ງສູ້ເນາະ ເປັນກຳລັງໃຈໃຫ້ທຸກຄົນພີ່ນ້ອງເອີຍເນາະ. ເອົາ ກະ ຄຳກະຈະໄດ້ຈົບ ອຳລາພໍ່ແມ່ພີ່ນ້ອງໄປ ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ. ມັນກໍໄມ່ໄກນະ ຖ້າບໍ່ເຜື່ອໃຫ້.